ຊ່າງມາແຕ່ເຊົ້າຂະໜາດພີ່ນ້ອງ ອີພໍ່ລາວມາແຕ່ເຊົ້າຂະໜາດ. ຢ້ານເພິ່ນບໍ່ຂັດໃສ່ໂຕແລ້ວ ມັນຊິມືດຊິຄ່ຳ ຕອນເທບໍ່ບັນຫາ. ມັນຍາກນຳຂັດເນາະ ຕອນເຮົາຖ້າຂັດພຸ້ນ ເພາະວ່າມັນຖ້າມັນແຫ້ງຈັກໜ່ອຍຈັ່ງຂັດເດ້ ແມ່ນຢູ່ ເພາະວ່າອັນນີ້ບໍ່ໄດ້ເທຊື່ພີ່ນ້ອງ ຂັດໜ້າພ້ອມ ມັນຍາກບັດຂັດເນາະ ມັນໃຊ້ເວລາເດ້ ຕົວຂັດ ຄືເທພື້ນແລ້ວຖ້າປູນແຫ້ງ ຖ້າປູນແຫ້ງແລ້ວຈັ່ງໄດ້ຂັດເດ້ ລາວກໍເລີຍມາແຕ່ເຊົ້າ. ເທຄານໄວ້ຫ້ອງນີ້ ເພື່ອໄດ້ຂັ້ນຫ້ອງ ເພື່ອໄວ້. ເຮີ້ຍ ສາວ ເຈົ້າເບິ່ງຫຍັງເຮີ? ລິດໜ້ອຍຕື່ນນະ. ຖິ້ມໄປຂ້າງນັ້ນແຫຼະ ເຈົ້າຊິຂົນອອກຫຍັງ ຍັງຊິວາງແບບຢູ່. ເດ້ ເອົາຊຸມນີ້ເດ້ ບໍ່ ວາງກັບຊຸມນີ້ກໍເຫຼືອແລ້ວ. ໂອ້ຍ ຍົກຂາບໍ່ຂຶ້ນເລີຍ. ພໍດີແລ້ວ ດີແລ້ວ ມາໄວ້ ຖ້າຊາຍເຂົ້າມາ. ນີ້ແຫຼະ ເອົາຊາຍຊຸມນີ້ປັບໜ້າ. ຊາຍກຳລັງຈະມາສົ່ງ ຊາຍກໍຂຶ້ນອີກແລ້ວ ຊາຍຂຶ້ນອີກແລ້ວ. ແທ້ກໍຈັກຂຶ້ນບໍ່ຂຶ້ນ ສວຍໂອກາດເອົາຊື່ ຄົນເຮົາກໍໄດ້. ໂອ້ຍ ເຂົາກໍນ້ຳມັນ ນ້ຳມັນເພາະ ນ້ຳມັນຂຶ້ນມື້ວານນີ້ 42,000 ກີບ ເຮົາໄປເຕີມ ປຸ້ຍ. ແຕ່ຖ້າເຮົາເຕີມນີ້ກໍຍັງລິດລະ 70 ບາດແລ້ວເດ້. ເຂົາກໍມອບແລ້ວນີ້ ບັກອະນຸທິນວ່າຊິພະຍຸງຂຶ້ນເທື່ອລະສະຫຼຶງ ເທື່ອລະ 50 ສະຕາງ ຂຶ້ນມື້ວານ 6 ບາດເທື່ອດຽວ. ໂອ້ຍ ເຫັນ FC ເພິ່ນເມັ້ນມາວ່າ ຝັ່ງໄທນະ 30 ກວ່າບາດແມ່ນບໍ່ພີ່ນ້ອງ? ຝັ່ງລາວຕອນນີ້ 61 ບາດ ນ້ຳມັນເບນ ດີເຊວ 61 ບາດ ມື້ວານບໍ່ໃຫ້ເຕີມ ນ້ຳມັນລົດເບນຊິນນະ ຖືກກວ່າດີເຊວ 2,000 ກີບຢູ່ແລ້ວ ປະມານເກືອບ 60 ບາດອະ ເບນຊິນນະ ຢູ່ລາວຕອນນີ້ພີ່ນ້ອງ. ຫຼາຍຄົນວ່າແພງກະຢ່າ ມັນຍັງມີໃຫ້ຊື້ຢູ່ ກະຍ້ອນວ່າມັນແພງລະພີ່ນ້ອງ ມັນຈັ່ງມີໃຫ້ຊື້ນະ ຄັນມັນຖືກມັນບໍ່ມີໃຫ້ຊື້ດອກ. ແມ່ນບໍ່? ຄືບ້ານນອກເຮົານີ້ ເວົ້າຕົງໆຊະພີ່ນ້ອງ ບໍ່ມີເງິນຄຳຫຼາຍປານນັ້ນ ທີ່ຊິແບບໄປຊື້ນ້ຳມັນມາຕຸນໄວ້ຫຼາຍຫັ້ນເດ້ ມັນກໍເລີຍຍັງເຫຼືອ ຍັງແບບພໍໄດ້ຊື້ກັນຢູ່ຫັ້ນນະ ມັນແພງເກີນເດ້. ຄືຫຼາຍຄົນເຂົາກໍຢາກຊື້ຕຸນ ຫຼືຊື້ເຕັມຖັງຫັ້ນແຫຼະ ແຕ່ວ່າມັນບໍ່ມີປັນຍາຊື້ເຕັມຖັງຫັ້ນນະ ເວົ້າຕົງໆຊະພີ່ນ້ອງເນາະ. ນີ້ແຫຼະສາເຫດຫຍັງຄືທາງບ້ານເຮົາ ທາງຝັ່ງນີ້ຄືຍັງແບບ ຍັງພໍມີນ້ຳມັນຫັ້ນນະ ກໍຍ້ອນວ່າມັນແພງພີ່ນ້ອງ ໜຶ່ງເນາະ ສອງກໍຄືແບບເຮົາກໍບໍ່ມີເງິນຫຼາຍປານນັ້ນ ຊິໄປຊື້ເຕັມຖັງ ຄືເຕັມຖັງ ຄືລົດບອຍນີ້ຫຼັກ 4,000 ອອກເນາະ ຄືລົດໃຫຍ່ອັນກະບະນີ້ ຄືຫຼັກ 4,000 ອອກຈັ່ງໄດ້ເຕັມເດ້. ນັ້ນແຫຼະ ຈັ່ງວ່າບໍ່ມີເງິນກັນນະພີ່ນ້ອງ. ຄືໃນວຽງນີ້ ຄືໃນເມືອງເນາະ ໃນເມືອງແຖວວຽງນະ ນ້ຳມັນຂາດຄືກັນ ເພາະວ່າຫຍັງ ຄືເຂົາເຈົ້າຕ້ອງ ໄດ້ໄປທຳງານທຸກມື້ຈັ່ງຊີ້ນະພີ່ນ້ອງເນາະ. ຄືໃນເມືອງເຂົາເຈົ້າຕ້ອງທຳງານທຸກມື້ ເຕີມນ້ຳມັນທຸກມື້ ມັນກໍເລີຍວ່າເບິດຂາດເນາະ ຄືກັນກັບຝັ່ງໄທແນວນັ້ນເນາະ. ຄືແຖວບ້ານນອກເຮົາແນວນີ້ ມັນກໍບໍ່ຂາດ ເພາະວ່າໜຶ່ງກໍຄືຄົນທຳງານກໍບໍ່ມີງານປະຈຳເນາະ ສອງມາກໍຄືແບບໜ້ອຍນະ. ອີກຢ່າງໜຶ່ງເຂົາກໍຊິ ສ່ວນຫຼາຍໄປ ຄືເກີດເຫດການນີ້ເທື່ອໜຶ່ງ ຄືເປັນຍ້ອນຊຸມທີ່ເອົານ້ຳມັນໄປຂາຍເນາະ ໜຶ່ງ ສອງ ກໍຄືແບບຊຸມກັກຕຸນ ບາດນີ້ນ້ຳມັນມັນພຸ້ງ ມັນແພງ ມັນເລີຍກັກຕຸນບໍ່ໄດ້ບາດນີ້ ຈັ່ງຊີ້ນະພີ່ນ້ອງ. ເຮົາບໍ່ມີເງິນຊື້ກັກຕຸນຈັ່ງຊີ້ນະເນາະ. ນີ້ພີ່ນ້ອງ ນີ້ເດີ ຫຼາຍຄົນຢາກຮູ້ເປັນຫຍັງຄືນ້ຳມັນຈັ່ງພໍຍັງເຫຼືອຊື້ຢູ່ເນາະ ກໍຄືນີ້ແຫຼະ ມັນແພງ ຄັນມັນຖືກກໍຄືບໍ່ອຶດ ເບິດ ຄືຊິຂາດແຄນຄືກັນ ຄັນລາຄາຄືຝັ່ງໄທນະພີ່ນ້ອງ ຄັນລາຄາຄືຖືກໆແບບຝັ່ງໄທນະ ຄືວ່າຊິຂາດແຄນຄືກັນໂລດນະ ໃຜກໍຄືຊິຊື້ກັກຕຸນໄວ້ຫຼາຍ. ແຕ່ວ່າອັນນີ້ມັນພຸ້ງໄປຫຼາຍເນາະ 60 ກວ່າບາດ ກໍເລີຍແບບບໍ່ສາມາດກັກຕຸນໄດ້ ຄືບອຍກັນ ບອຍກໍຢາກຊື້ກັກຕຸນຄືກັນນະພີ່ນ້ອງ ແຕ່ວ່າສະເພາະຊື້ໃສ່ລົດໃຫຍ່ນີ້ກໍມັນເກີນກຳລັງແລ້ວ ບໍ່ມີເງິນແລ້ວ ກໍເລີຍສ່ຳຊື້ໃສ່ລົດໃຫຍ່ຂີ່ກໍພໍແຮງຫັ້ນນະ ກໍເລີຍຕາມທີ່ນັ້ນແຫຼະພີ່ນ້ອງ ປະມານນີ້ເນາະ. ສັ່ງປູນມາອີກພີ່ນ້ອງ ເມື່ອວານເຂົາເຈົ້າເທຄານເບິດ ເບິດຈັກສອບເພາະ ສີ່ສອບບໍ? ເບິດສາມສອບປາຍ ສີ່ສອບພໍດີ ເບິດສີ່ສອບເທຄານ. ໝົດສີ່ສອບ. ຄ່າສ້າງກໍເຂົາເຈົ້າໄລ່ແບບປົກກະຕິພີ່ນ້ອງ ລາຄາສ້າງຫັ້ນລະ ສອບລະ 100 ເທພື້ນ ໄລ່ເປັນສອບ ໄລ່ເປັນປູນ ເຂົາເຈົ້າໄລ່ເອົາສອບລະ 100 ເທປູນ 20 ສອບກໍ 2000 ຈັ່ງຊີ້ນະ ແຕ່ວ່າມີຂັດໜ້ານຳກໍ 120 ຂັດໜ້າໃຫ້ມັນພຽງ ໃຫ້ມັນງາມນະ ມັນລຽບນະ 120 ພີ່ນ້ອງ ຕໍ່ສອບ ສະເພາະອັນເທພື້ນເດ້ ເທຄານນີ້ກໍແມັດ ເຂົາເຈົ້າໄລ່ເປັນແມັດ ແມັດລະ 200 ເທຄານ. ບັນຍາກາດຍາມເຊົ້າຢູ່ໜ້າບ້ານພີ່ນ້ອງ. ວັນນີ້ຕື່ນແຕ່ເຊົ້າ ບໍ່ມີລົດແລ່ນ ແລ້ວກະສະບາຍເດ້ເນາະ ໄມ່ມີລົດແລ່ນແລ້ວກໍສະບາຍ. ກົກດອກກະເລົາ ບອຍວ່າຊິຂຶ້ນໄປຕັດຢູ່ ມັນສູງໂພດລະ. ບອຍຟ້າວເທພີ່ນ້ອງ ເພາະວ່າບໍ່ມີບ່ອນຈອດລົດເນາະ ຄາກອງຫີນກອງຊາຍເນາະ ຟ້າວຊິລ້າງໜ້າບ້ານ ຟ້າວທຳຄວາມສະອາດເຮືອນຊີ້ນະ ເພື່ອບຸນບ້ານ ຫຼືວ່າມີງານຫຍັງກໍຊິງ່າຍຊີ້ນະ. ແຕ່ວ່າມາຖ້າເບິ່ງຊິເບິດຫຼາຍປານໃດພີ່ນ້ອງເນາະ ຂອງທຸກຢ່າງຂຶ້ນ ນັບຕັ້ງແຕ່ຊາຍ ຫີນ ບລັອກ ຂຶ້ນທຸກຢ່າງແລ້ວນະ ບໍ່ມີຫຍັງບໍ່ຂຶ້ນພີ່ນ້ອງ. ເບິ່ງມຸມນີ້ລະງາມເດ້ ຍັງເຫຼືອແຕ່ແຕ່ງເສົາຂ້າງໜ້າເນາະ ທີ່ວ່າຍັງບໍ່ທັນເຂົ້າກັນກັບເຮືອນ. ຖ້າແມ່ນແຕ່ງເສົາຂ້າງໜ້າສີໃຫຍ່ເນາະ ແຕ່ງແບບໂມເດີນງາມເລີຍບາດ. ແຕ່ວ່າຍັງເຫຼືອແຕ່ອັນແຕ່ງເສົາເນາະ ດຽວຂ້ອຍເກັບເງິນໄປພີ່ນ້ອງ. ແຕ່ງເສົາເຂົາເຈົ້າກໍໄລ່ເສົາລະ 3000 ບາດເດ້. ເສົາໜຶ່ງ 3000 ບາດພີ່ນ້ອງ ສາມເສົາກໍພໍດີ 9000 ເນາະ. ແຕ່ບໍ່ຮູ້ວ່ານ້ຳມັນຂຶ້ນນັ້ນ ເຂົາເຈົ້າຊິໄລ່ຂຶ້ນອີກບໍ່? ບໍ່ຕິເນາະ ມີແຕ່ຄ່າແຮງຊື່ໆ. ຂອງອາໄຫຼ່ເປັນຂອງເຮົາເດ້ພີ່ນ້ອງ ເຂົາເຈົ້າມີແຕ່ຄ່າແຮງເຂົາເຈົ້າຊື່ໆ. ລົດສົ່ງຊາຍມາສົ່ງແລ້ວພີ່ນ້ອງ ຂຶ້ນ 100 ຈາກ 700 ເປັນ 800. ວິດ ວິດ ວິດ. ໂອ້ຍ ສີ່ຫ້າສອບ ສາມສີ່ສອບເລີຍ ເທບາງໆເລີຍກໍໄດ້ຢູ່ດອກ ສາມສອບ. ຫຍັບໜ້າໄປອີກ ໄປໜ້າອີກກ່ອນອ້າຍ ໄປໜ້າອີກກ່ອນ ໄປໜ້າອີກ ພໍ. ເລື່ອງເທ່ໃໝ່ ໂຕນັ້ນເທຮອດແຕ່ໃນຄານນັ້ນແຫຼະພໍ່ເຖົ້າ. ຮຽບຮ້ອຍ ໃສ່ເຄິ່ງລົດພີ່ນ້ອງ ອັນນີ້ເພິ່ນມາສົ່ງໃຫ້. ຊາຍ ດີເຮືອນແມ່ເຖົ້າມາ ເພິ່ນໃຊ້ຊາຍນີ້ແຫຼະພີ່ນ້ອງ ເປັນຖົມເຮືອນ ແຕ່ວ່າອັນນີ້ເປັນຊາຍລະອຽດເນາະ ຊາຍອັນບໍ່ລະອຽດກໍຊິຖືກລົງໄປອີກ ແຕ່ລົດລະ 800 ບາດພີ່ນ້ອງ ຈາກ 700 ລາວວ່າຂຶ້ນ 100. ສັ່ງນຳລາວນີ້ຫຼາຍລອບແລ້ວເດ້ພີ່ນ້ອງ ຢູ່ນາກໍສັ່ງນຳລາວນີ້ແຫຼະ ຢູ່ບ້ານກໍສັ່ງນຳລາວ. ແຕ່ເກົ່ານະສັ່ງນຳເຈ້ຕຸ້ຍ ເຈ້ຕຸ້ຍລາວເຊົາອັນສວນດິນແລ້ວ ເຊົາສົ່ງຫີນສົ່ງຊາຍແລ້ວ. ເອົາໄປໃສ່ມັນເຫຼືອ ເຫຼືອຢູ່ໃນໃຈ ບໍ່ເຫຼືອຫຼາຍດອກ. ໃສ່ສອບຂູດ ໄດ້ຂຶ້ນລາຄາແລ້ວເນາະ ເຄິ່ງລົດລະ 800. ອັນນີ້ເຄິ່ງລົດ ຂຶ້ນທຸກຢ່າງ ຍົກເວັ້ນຄ່າແຮງລາວ. ເຈົ້າພ້າວມາແຕ່ເຊົ້າພີ່ນ້ອງ ເພາະວ່າມັນຊິຄ່ຳກ່ອນ ເພາະວ່າເຂົາເຈົ້າຢາກຂັດໜ້າມັນເດ້. ງານຂັດໜ້ານີ້ລະອຽດຍາກ ໃຊ້ເວລາ. ໃຜ? ເຂົາວ່າເຈົ້າຈັດໜັກລຸກບໍ່ໄດ້ ເຂົາວ່າ. ຮ່ວມແຮງຮ່ວມໃຈ. ຖ້າເບິ່ງວ່າຊິເບິດງົບເທົ່າໃດພີ່ນ້ອງ ລວມທັງຄ່າຊ່າງ ລວມທັງຄ່າຂອງເນາະ. ຖ້າເບິ່ງບັດແລ້ວພີ່ນ້ອງ ບໍ່ຊິມາບອກເນາະ ເພື່ອຜູ້ໃດຢາກເທພື້ນເນາະ ແຖວບ້ານ ຫຼືວ່າຖ້າເບິ່ງວ່າຍຸກນີ້ ຄ່າຂອງມັນຊິແພງຂຶ້ນສ່ຳໃດເນາະ ແຕ່ລະຢ່າງພີ່ນ້ອງ ໃນການເທພື້ນຄັ້ງນີ້ຫັ້ນນະ ເພາະວ່າອີ່ຫຍັງກໍຂຶ້ນທຸກຢ່າງເລີຍເດ້ ຊື້ອາໄຫຼ່ມາ ຫຼືນັ້ນຊື້ນີ້ ອັນນັ້ນນີ້ບໍ່ພໍ ຖ້າເບິ່ງເດີວ່າຊິເບິດເທົ່າໃດພີ່ນ້ອງ. ເທພື້ນຊື່ໆເດ້ນີ້. ໄປແລ້ວພີ່ນ້ອງ ຝາກເບິ່ງຄລິບແດ່ເດີເນາະ. ຄລິບນີ້ກໍຊິຈົບໄວ້ສ່ຳນີ້ເນາະ. ໄປແລ້ວ ສະບາຍດີ.